ܦܣܘܩܐ ܕܬܠܬܐ ܝܠܗ ܥܡܠܝܬ̈ܐ ܕܝܥܝܬܐ، ܗܘ ܕܚܒܫ ܡܢ ܬܠܬܐ ܣܗܡ̈ܐ. ܣܗܡܐ ܩܕܡܝܐ ܝܠܗ ܒܢܝܢܐ ܒܗܪܝܐ، ܕܬܪܝ ܡܦܪܝܢܘܬܐ، ܝܢ ܡܦܪܝܢܘܬܐ ܕܕܝܠܝܬ̈ܐ ܕܗܒܒ̈ܐ، ܐܝܬܠܢ ܦܘܢܝܐ ܕܝܥܝܬܐ ܠܡܚܕܘܪܐ. ܐܬܚ ܣܗܡܐ ܕܝܢ ܩܕܡܝܐ. ܣܗܡܐ ܩܕܡܝܐ ܝܠܗ ܒܢܝܢܐ ܒܗܪܝܐ. ܗܠܒܬ ܫܩܝܠܐ ܝܬܘܢ ܠܗ ܒܢܝܢܐ ܒܗܪܝܐ. ܒܢܝܢܐ ܒܗܪܝܐ ܗܘ ܣܢܩܝ ܐܠܗ ܝܥܝܬܐ ܕܝ ܫܩܠܚ ܒܘܬ ܝܥܝܬܐ. ܫܡܗ ܒܢܝܢܐ ܒܗܪܝܐ، ܦܚܡ ܒܝܢ ܒܢܝܢܐ ܒܗܪܝܐ ܘܦܝܫܘܬܐ ܟܘܪܬܢܝܐ، ܫܡܗ ܕܐܟܝ ܬܡܡ ܫܘܚܠܦܐ ܕܗܘܦܐ ܓܘ ܛܪܦܐ ܕܝܥܝܬܐ، ܡܕܟܪ ܝܨܝܦܘܬܐ ܕܒܢܝܢܐ ܒܗܪܝܐ. ܐܚܢܝ ܐܝܬܠܢ ܟܠ ܚܕ ܒܪܢܫܐ ܝܠܗ ܣܢܝܩܐ، ܐܚܢܝ ܫܩܝܠܚ ܥܡܠܝܬܐ ܕܫܩܠܚ ܐܚܢܝ ܐܕܝܢ ܐܡܪܚ ܦܝܫܘܬܐ ܟܘܪܬܢܝܬܐ، ܫܩܠܬܐ ܕܐܘܟܣܝܓܢ ܘܝܗܒܠܚ ܬܪܝܢܘܬ ܐܘܟܣܝܕ ܕܟܪܒܘܢ. ܠܝܬ ܠܗ ܝܥܝܬܐ ܪܐܬܐ، ܐܠܐ ܡܘܕܝ ܐܝܬ ܠܗ؟ ܐܝܬ ܠܗ ܐܘܪ̈ܚܬܐ ܩܕ ܩܢܝ ܥܠ ܗܘܦܐ، ܗܘܦܐ ܡܫܚܠܦܐ ܐܝܬ ܠܢ. ܐܚܢܝ ܫܩܠܚ ܐܘܟܣܝܓܢ، ܐܢܝ ܡܘܕܝ ܫܩܠܝ؟ ܝܠܘܦ̈ܐ. ܕܐܝ ܐܬܚ ܫܩܠܚ ܐܟܐ. ܐܠܐ ܝܥܝܬܐ ܣܢܝܩܐ ܝܠܗ ܐܠܝܗܝ ܐܚܘܬܘܟ ܠܗܘܐ. ܚܒܫ ܗܘܐ ܥܠ ܐܘܟܣܝܓܢ ܘܬܪܝܢܘܬ ܐܘܟܣܝܕ ܕܟܪܒܘܢ. ܟܪܒܘܢ ܘܗܘܦܐ ܐܚܪ̈ܢܐ. ܘܣܢܩ ܓܘܫܡܘܟ ܥܠ ܐܘܟܣܝܓܢ. ܐܚܢܝ ܡܐܟ ܕܣܢܩܚ ܠܐܘܟܣܝܓܢ، ܐܘܦ ܝܥܝܬܐ ܣܢܩܐ ܠܐܘܟܣܝܓܢ. ܒܣ ܕܐܟܝ؟ ܐܠܐ ܡܐ ܝܠܗ ܗܘܦܐ ܐܚܪܢܐ ܝܨܝܦܐ ܠܝܥܝܬܐ؟ ܐܢ ܕܟܪܘܟ ܬܪܝܢܘܬ ܐܘܟܣܝܕ ܕܟܪܒܘܢ ܝܠܗ ܦܘܢܝܐ ܬܪܝܨܐ، ܐܟܐ ܐܢܢܩܝܐ ܝܠܗ ܝܠܘܦ̈ܐ. ܡܦܠܚܝ ܝܥܝܬܐ ܬܪܝܢܘܬ ܐܘܟܣܝܕ ܕܟܪܒܘܢ ܠܒܢܝܢܐ ܒܗܪܝܐ. ܐܟܐ ܐܢܢܩܝܐ ܝܠܗ ܝܠܘܦ̈ܐ. ܐܟܐ مهم ܝܠܗ. ܡܐܫܪܬܘܢ ܠܗ ܒܢܝܢܐ ܒܗܪܝܐ، ܐܬܚ ܥܡܠܝܬܐ ܕܒܢܝܢܐ ܒܗܪܝܐ، ܡܐ ܝܠܗ ܒܢܝܢܐ ܒܗܪܝܐ؟ ܝܠܗ ܥܡܠܝܬܐ ܕܬܪܨܐ ܒܝܗ ܝܥܝܬܐ ܬܘܪܣܝܐ ܕܝܠܢܝܐ. ܠܩܛܝ ܝܥܝܬܐ ܬܘܩܦܐ ܕܒܗܪܐ ܫܡܫܐ ܥܕܢܐ ܕܒܢܝܢܐ ܒܗܪܝܐ. ܐܗܐ ܬܘܩܦܐ ܦܝܫܐ ܡܘܦܠܚܐ ܠܬܪܨܬܐ ܕܫܟܪ ܕܓܠܘܟܘܙ، C6H12O6، ܡܢ ܬܪܝܢܘܬ ܐܘܟܣܝܕ ܕܟܪܒܘܢ، CO2، ܘܡܝܐ، H2O. ܐܢܐ ܚܫܠܬܐ ܟܝܡܝܬܐ، ܬܪܝܢܘܬ ܐܘܟܣܝܕ ܕܟܪܒܘܢ ܘܡܝܐ، H2O. ܐܢܐ ܡܚܝܕܝ ܡܚܕܕܐ ܝܠܗܝ ܡܦܪܝܢܐ ܘܦܘܠܛܐ ܕܝܗ ܡܘܕܝ ܝܗܒܠܢ؟ ܝܗܒܠܢ ܬܪܝܢܘܬ ܐܘܟܣܝܕ، ܡܦܚܠܬܐ ܫܟܪ ܕܓܠܘܟܘܙ، C6H12O6. ܐܬܚ ܠܬܘܩܠܬܐ ܒܢܝܢܐ ܒܗܪܝܐ ܓܘ ܦܬܐ ܐܚܪܝܬܐ. ܐܝܬܢ ܠܩܛܐ ܕܬܘܩܦܐ، ܠܩܛܐ ܕܬܘܩܦܐ ܕܒܗܪܐ. ܕܐܟܝ ܠܩܛܝ ܬܘܩܦܐ ܕܒܗܪܐ؟ ܐܝܬܠܢ ܟܠܘܪܘܦܝܠ، ܟܠܘܪܘܦܝܠ ܐܟܐ ܗܘܐ، ܬܘܩܦܐ ܕܒܗܪܐ ܕܫܡܫܐ ܕܐܟܝ ܗܘܐ، ܒܬܪ ܗܕܟ ܕܐܬܚ ܠܝܠܐ ܘܝܘܡܐ ܕܐܟܝ ܒܬ ܗܘܐ. ܓܒ ܟܘܪܬܐ ܕܝܥܝܬܐ، ܕܐܝ ܐܬܚ ܓܘ ܐܣܟܝܡܐ ܟܘܪܬܐ ܕܝܥܝܬܐ ܥܠ ܡܘܕܝ ܚܒܫܐ؟ ܠܐ، ܠܡܐ ܝܠܗ ܝܪܘܩܬܐ ܘܡܐ ܝܠܗ ܣܒܒ ܚܒܫܬܐ ܥܠ ܝܪܘܩܘܬܐ. ܓܒ ܟܘܪܬܐ ܕܝܥܝܬܐ ܛܦܣܢܬܐ، ܐܡܪܚ ܠܗ ܩܪܐ ܦܠܣܬܝܕܐ ܝܪܘܩܐ. ܦܠܣܬܝܕܐ ܝܪܘܩܐ، ܐܢܢܩܝܐ ܝܠܗ ܐܟܐ ܝܠܘܦ̈ܐ. ܦܠܣܬܝܕܐ ܝܪܘܩܐ. ܠܐܟܐ ܐܝܬܠܢ ܦܠܣܬܝܕܐ ܝܪܘܩܐ ܝܠܗ ܟܪܝܟܐ ܒܬܪܝܢ ܚܠܒܐ. ܓܘܝܐ ܕܦܠܣܬܝܕܐ ܝܪܘܩܐ ܬܪܨ ܚܠܒܐ ܐܚܪܢܐ ܓܕܝܫܐ ܩܪܐ ܓܪܢܐ. ܩܪܐ ܓܪܢܐ، مهم ܝܠܗ ܓܪܢܐ. ܦܠܐܟܐ ܓܪܢܐ ܐܟܐ ܗܘܐ ܟܠܘܪܘܦܝܠ ܓܘ ܓܪܢܐ. ܚܒܫ ܥܠ ܨܒܥܬܐ ܝܪܘܩܬܐ. ܐܝܐ ܟܠܗ مهم ܝܠܗ. ܩܪܐ ܟܠܘܪܘܦܝܠ. ܘܗܘ ܕܡܝܨ ܬܘܩܦܐ ܕܒܗܪܐ ܕܫܡܫܐ. ܕܐܝܬܘܢ ܦܘܠܚܢܐ ܕܟܠܘܪܘܦܝܠ. ܐܝܬܠܢ ܒܗܪܐ ܕܫܡܫܐ ܡܬܘܪܨܐ ܡܢ ܡܢܝܢ̈ܐ ܡܢ ܝܘܪܟܐ ܕܓܠܐ. ܡܢ ܝܘܪܟܐ ܕܓܠܐ. ܐܝܬܠܢ ܪܒܐ ܝܘܪܟܐ، ܐܝܬܠܢ ܓܘܢ̈ܐ، ܐܠܐ ܐܢܝ ܒܘܫ ܓܘܢܐ ܒܘܫ ܗܘܐ ܡܝܨ ܠܗ ܐܘܪܚܐ ܕܓܠܐ ܝܠܗ ܝܪܘܩܐ. ܡܝܨ ܟܠܘܪܘܦܝܠ ܪܒܐ ܡܢ ܝܘܪܟܐ ܕܓܠܐ، ܐܠܐ ܝܘܪܟܐ ܕܓܠܐ ܠܓܘܢ̈ܐ ܐܚܪ̈ܢܐ ܡܢ ܒܗܪܐ، ܥܠ ܗܕܐ ܡܒܝܢܝ ܝܬܝܪ ܝܥܝܬܐ ܝܠܗ ܝܪܘܩܐ. ܣܒܒ ܟܠܘܪܘܦܝܠ ܗܘ ܝܠܗ ܡܫܘܠܛܢܐ، ܗܘ ܝܠܗ ܒܘܫ ܪܒܐ ܡܢ ܝܘܪܟܐ ܕܓܠܐ، ܣܒܒ ܡܢ ܗܕܟ ܒܬ ܗܘܐ ܝܥܝܬܐ ܓܘܢܝܗܝ ܝܪܘܩܐ. ܕܐܝ ܐܬܚ ܠܐܟܐ ܒܘܬ، ܕܐܝ ܐܬܚ ܠܐܟܐ، ܐܝܬܠܢ ܠܐܟܐ ܗܪ ܗܕܟ ܐܟܐ ܐܬܝܐ ܝܠܗ ܦܘܢܝܐ ܠܫܘܐܠܐ ܕܫܪܪ، ܠܡܐ ܨܒܓܐ ܕܝܥܝܬܐ ܝܪܘܩܐ ܝܠܗ؟ ܠܡܐ ܨܒܓܐ ܕܝܥܝܬܐ ܝܠܗ ܝܪܘܩܐ؟ ܐܡܪܚ ܗܦܟ، ܐܡܪܝܬܘܢ ܠܗ، ܗܦܟ، ܣܒܒ ܐܟܐ ܐܝܬܠܢ، ܗܦܟ ܐܝܬܠܢ ܟܠܘܪܘܦܝܠ، ܗܦܟ ܟܠܘܪܘܦܝܠ ܝܘܪܟܐ ܕܓܠܐ، ܒܗܪܐ ܝܪܘܩܐ ܝܠܗ ܒܘܫ ܪܒܐ، ܟܠܘܪܘܦܝܠ ܪܒܐ ܡܢ ܝܘܪܟܐ ܕܓܠܐ، ܐܠܐ ܝܘܪܟܐ ܕܓܠܐ ܠܓܘܢ̈ܐ ܐܚܪ̈ܢܐ ܡܢ ܒܗܪܐ، ܗܘ ܕܝܠܗ ܥܠ ܗܕܐ ܡܒܝܢܝ ܝܬܝܪ ܝܥܝܬ̈ܐ ܝܪܘܩܐ. ܐܗܐ ܝܠܗ ܦܘܢܝܐ ܕܐܗܐ ܫܪܪ. ܦܘܢܝܐ ܕܫܪܪ ܝܠܗ ܠܐܟܐ. ܠܡܐ ܨܒܓܐ ܕܝܥܝܬ̈ܐ ܝܪܘܩܐ ܝܠܗ؟ ܐܡܪܚ ܗܦܟ ܟܠܘܪܘܦܝܠ ܝܘܪܟܐ ܕܓܠܐ ܕܒܗܪܐ ܐܝܬܠܢ ܕܝܥܝܬ̈ܐ ܕܗܘܝ ܝܪܘܩܐ ܝܠܗ ܒܘܫ ܝܪܝܟܐ، ܝܢ ܟܠܘܪܘܦܝܠ ܡܨܝܬܘܢ ܐܡܪܝܬܘܢ. ܪܒܐ ܡܢ ܝܘܪܟܐ ܕܓܠܐ ܝܠܗ، ܝܘܪܟܐ ܕܓܠܐ ܠܓܘܢܐ ܐܚܪܢܐ ܝܠܗ ܡܢ ܒܗܪܐ، ܥܠ ܗܕܐ ܡܒܝܢ ܝܬܝܪ ܝܥܝܬ̈ܐ ܝܪܘܩܐ. ܕܐ ܐܬܚ ܐܝ ܝܠܗ ܟܘܪܬܐ، ܐܝ ܝܠܗ ܟܘܪܬܐ ܕܝܥܝܬ̈ܐ. ܗܠܒܬ ܝܠܘܦ̈ܐ ܒܫܘܪܝܐ ܠܢ ܐܡܝܪܬܢ ܠܘܟܘܢ، ܓܪܓ ܗܘܐ ܠܘܟܘܢ ܕܦܬܪ، ܕܦܬܪ ܐܝܬܠܢ، ܕܦܬܪ ܐܬ ܗܘܝܐ ܚܕ ܦܐܬܐ مخطط، ܘܐܝܬܠܢ ܐܚܪܬܐ ܗܘܝܐ ܦܐܬܐ ܣܕܐ، ܬܡܐ ܪܣܡܝܬܘܢ ܟܠ ܚܕ ܡܢܕܝ ܦܐܫ ܕܟܝܪܐ ܐܟܐ ܦܘܢܝܐ ܕܫܪܪ، ܟܬܒܝܬܘܢ ܠܗ ܓܘ ܕܦܬܪ. ܐܢܐ ܒܥܝܢ ܕܦܬܪ ܡܢܘܟܘܢ. ܡܕܥܝܬܘܢ، ܐܝܬܠܢ ܟܘܪܬܐ ܕܝܥܝܬܐ، ܐܝܬܠܗ ܦܠܣܬܝܕܐ ܝܪܘܩܐ. ܐܡܝܪܢ ܦܠܣܬܝܕܐ ܝܪܘܩܐ، ܗܘ ܕܝܠܗ ܕܚܒܫ ܥܠ ܡܘܕܝ؟ ܟܠܘܪܘܦܝܠ. ܟܠܘܪܘܦܝܠ ܡܘܕܝ ܗܘܐ؟ ܐܗܐ ܝܠܗ ܦܠܣܬܝܕܐ ܝܪܘܩܐ، ܓܘܗ ܐܝܬܠܗ ܓܪܢܐ. ܟܠܘܪܘܦܝܠ ܗܘܐ ܓܘ ܓܪܢܐ. ܡܕܥܝܬܘܢ ܐܗܐ ܝܠܗ مقطع ܙܥܘܪܐ ܡܢ ܦܠܣܬܝܕܐ ܝܪܘܩܐ. ܐܢܐ ܝܠܗ ܦܠܣܬܝܕܐ ܝܪܘܩܐ. ܚܙܝܬܘܢ ܠܗ؟ ܐܢܐ ܝܪܘܩܐ. ܝܠܗ ܦܠܣܬܝܕܐ ܝܪܘܩܐ ܚܒܫܝ ܥܠ ܓܪܢܐ، ܘܓܪܢܐ ܗܘ ܝܠܗ ܡܘܕܝ؟ ܕܚܒܫ ܥܠ ܟܠܘܪܘܦܝܠ. ܡܕܥܝܬܘܢ ܠܐܟܐ ܩܪܐ ܓܪܢܐ، ܚܒܫ ܥܠ ܨܒܥܬܐ ܝܪܘܩܬܐ ܩܪܐ ܟܠܘܪܘܦܝܠ. ܠܐܟܐ ܐܝܬܠܢ ܠܦܘܬ ܟܘܪܬܐ ܕܝܥܝܬܐ. ܒܬ ܐܬܚ ܝܠܘܦ̈ܐ ܐܢܐ ܫܘܐܠܐ ܕܝܬܢ ܒܩܪܢ ܠܘܟܘܢ ܒܝܢܐ ܓܘ ܕܦܬܪ. ܐܪܐ، ܐܢܬ ܡܢ ܐܝܟܐ ܩܢܝܬ ܥܠ ܬܘܩܦܐ ܩܕ ܦܝܫܝܬ ܚܝܐ؟ ܐܚܢܝ ܡܐܟܐ ܫܩܠܚ ܬܘܩܦܐ ܕܝܢ؟ ܫܩܢܚ ܥܠ ܬܘܩܦܐ ܡܢ ܐܟܠܬܐ ܕܡܐܟܘܠܝܬ̈ܐ. ܠܐ، ܡܢ ܐܟܠܬܐ ܕܡܐܟܘܠܝܬ̈ܐ ܩܢܚ ܥܠ ܬܘܩܦܐ. ܐܠܐ ܡܢ ܐܝܟܐ ܩܢܝ ܚܝܘܬ̈ܐ ܥܠ ܬܘܩܦܐ ܐܢܢܩܝܬܐ ܩܕ ܦܝܫܝ ܚܝ̈ܐ؟ ܡܢ ܐܝܟܐ ܩܢܝ ܚܝܘܬ̈ܐ ܥܠ ܬܘܩܦܐ ܐܢܢܩܝܬܐ ܩܕ ܦܝܫܝ ܚܝ̈ܐ؟ ܡܘ ܐܡܪܝܬܘܢ ܦܘܢܝܐ ܝܠܘܦ̈ܐ؟ ܒܬ ܐܟܠܝ ܚܝܘܬ̈ܐ ܝܥܝܬ̈ܐ، ܐܘ ܚܝܘܬ̈ܐ ܐܚܪ̈ܢܐ ܕܐܟܠܝ ܝܥܝܬ̈ܐ. ܝܥܢܝ ܚܝܘܬ̈ܐ ܒܬ ܩܢܝ، ܚܝܘܬ̈ܐ ܒܬ ܩܢܝ ܥܠ ܬܘܩܦܐ ܡܢ ܐܟܠܬܐ ܕܚܝܘܬ̈ܐ. ܐܢ ܕܐܟܠܝ ܝܥܝܬ̈ܐ ܝܢ ܐܚܢܝ ܚܝܘ̈ܐ ܐܚܪ̈ܢܐ. مثلا ܚܝܘܐ ܐܝܟ ܡܘܕܝ؟ ܕܐܒܐ مثلا ܐܟܠ ܥܩܘܒܪܐ. ܝܕܥܝܬܘܢ؟ ܝܢ ܐܟܠܝ، ܐܟܠ ܚܝܘܬ̈ܐ ܕܐܟܠܝ ܝܥܝܬ̈ܐ. ܐܝܢܐ ܫܘܐܠܐ ܐܚܪܢܐ، ܡܢ ܐܝܟܐ ܩܢܝ ܝܥܝܬ̈ܐ ܥܠ ܬܘܩܦܐ ܐܢܢܩܝܬܐ ܩܕ ܦܝܫܝ ܚܝ̈ܐ؟ ܗܠܒܬ ܗܘ ܫܘܐܠܐ ܝܕܥܝܬܘܢ ܠܗ. ܡܢ ܩܢܝ ܥܠ ܬܘܩܦܐ ܡܢ ܒܗܪܐ ܕܫܡܫܐ، ܒܐܘܪܚܐ ܕܥܡܠܝܬܐ ܕܒܢܝܢܐ ܒܗܪܝܐ. ܒܬ ܐܬܚ ܕܐܝܐ ܦܐܬܐ ܐܚܪܬܐ، ܬܪܣܬܐ ܕܫܟܪ. ܐܚܢܝ ܐܡܝܪܢ ܬܪܣܬܐ ܕܫܟܪ، ܡܢ ܕܐܝܟܐ ܐܬܝܐ ܬܪܣܬܐ ܕܫܟܪ؟ ܡܢ ܬܪܝܢ ܐܘܟܣܝܕ ܕܟܪܒܘܢ ܘܡܝܐ. ܬܪܝܢ ܐܘܟܣܝܕ ܕܟܪܒܘܢ ܘܡܝܐ. ܕܐܟܝ ܒܬ ܬܩܠܚ ܠܗ ܐܗܐ ܬܘܩܠܬܐ؟ ܦܝܫܐ ܬܩܠܬܐ. ܫܩܠܝ، ܡܘܕܝ ܫܩܠܝ ܝܥܝܬ̈ܐ؟ ܬܪܝܢ ܐܘܟܣܝܕ ܕܟܪܒܘܢ. ܡܘܕܝ ܐܘܪܚܐ ܕܐܟܝ ܩܢܝ ܥܠ ܬܘܪܣܝܐ؟ ܫܩܠܝ ܬܪܝܢ ܐܘܟܣܝܕ ܕܟܪܒܘܢ ܘܡܝܐ، ܠܐ، ܡܢ ܗܘܐ. ܬܪܝܢ ܐܘܟܣܝܕ ܕܟܪܒܘܢ ܡܢ ܗܘܐ ܘܡܝܐ ܝܗܒܝ ܠܢ ܫܟܪ، ܗܘ ܕܝܠܗ ܬܘܪܣܝܐ، ܘܝܗܒܝ ܐܘܟܣܝܓܝܢ. ܝܥܢܝ ܝܥܝܬ̈ܐ ܫܩܠܝ ܬܪܝܢ ܐܘܟܣܝܕ ܕܟܪܒܘܢ ܘܡܪܦܝ ܐܘܟܣܝܓܝܢ. ܝܕܥܝܬܘܢ؟ ܦܐܫ ܡܘܦܠܚܐ ܬܘܩܦܐ ܕܒܗܪܐ ܠܩܛܝ، ܕܠܩܛ ܠܗ ܟܠܘܪܘܦܝܠ ܫܘܬܦܬܐ ܓܘ ܬܪܣܬܐ ܕܕܩܬܬ̈ܐ ܕܓܠܘܟܘܙ، ܘܦܠܛ ܗܘܦܐ ܕܐܘܟܣܝܓܝܢ. ܚܙܘܡܘܢ، ܦܠܛ ܗܘܦܐ ܕܐܘܟܣܝܓܝܢ ܡܢ ܟܘܪܬܐ ܕܝܥܝܬ̈ܐ. ܒܢܝܢܐ ܒܗܪܝܐ ܝܠܗ ܥܡܠܝܬܐ ܡܩܛܪܬܐ، ܡܩܛܪܬܐ ܡܢ ܦܣܘܥܝܬ̈ܐ ܪܒܐ، ܦܝܫܐ ܓܕܝܡܬܐ ܓܘ ܬܘܩܠܬܐ ܟܡܝܬܐ ܕܐܬܝܐ. ܐܝܬܠܢ CO2، ܬܪܝܢ ܐܘܟܣܝܕ ܕܟܪܒܘܢ، H2O، ܝܗܒܐ ܠܢ ܫܟܪ ܕܓܠܘܟܘܙ، C6H12O6 O2. ܐܢܐ ܐܫܬܐ ܕܝܠܗ ܡܘܬܒܐ ܠܐܟܐ ܩܕܡ ܬܪܝܢ ܐܘܟܣܝܕ ܕܟܪܒܘܢ ܘܡܝܐ، ܐܝ ܝܠܗ ܬܩܠܬܐ. ܠܐܟܐ ܐܝܬܠܢ ܟܡܐ ܝܠܗ ܡܢܝܢܐ، ܟܡܐ ܢܘܬܪ̈ܐ ܕܟܪܒܘܢ ܐܝܬܠܢ؟ ܐܫܬܐ. ܠܐ؟ ܠܐܟܐ ܟܡܐ ܐܝܬܠܢ؟ 12. ܠܐܟܐ ܟܡܐ ܐܝܬܠܢ؟ ܐܫܬܐ. ܠܐܟܐ ܐܟܐ ܐܝܬܠܢ 12. ܐܟܐ ܟܡܐ ܐܝܬܠܢ ܗܝܕܪܘܓܝܢ؟ ܓܪܓ ܬܩܠܚ ܬܘܩܠܬܐ ܕܝܢ. ܐܝܬܠܢ ܬܪܝ. ܗܠܒܬ ܐܟܐ ܓܪܓ ܡܬܚ ܐܫܬܐ. ܐܟܐ ܠܘܡ ܠܐ 12، ܐܡܪܚ ܬܪܝ ܒܘܬ ܐܫܬܐ. ܐܝܐ ܒܘܬ ܡܚܝܐ ܒܘܬ ܕܐܝܐ ܦܝܫܐ 12. ܬܩܠ ܠܗ ܗܝܕܪܘܓܝܢ. ܗܝܕܪܘܓܝܢ ܦܝܫܐ 12. ܕܐܝ ܐܬܚ ܐܘܟܣܝܓܝܢ. ܐܘܟܣܝܓܝܢ ܟܡܐ ܐܠܗ؟ ܐܫܬܐ. ܐܦ ܐܟܐ ܐܝܬܠܢ ܐܫܬܐ ܐܘܟܣܝܓܝܢ، ܐܝܐ ܐܫܬܐ ܕܐܝܐ ܝܠܗ، ܕܐܝܬܘܢ ܕܐܘܟܣܝܓܝܢ. ܐܟܐ ܐܝܬܠܢ ܐܫܬܐ، ܒܘܬ ܕܐܬܚ ܬܩܠܚ ܠܗ ܠܐܟܐ. ܐܝ ܐܫܬܐ ܕܠܗ ܗܝܕܪܘܓܝܢ ܝܠܗ ܘܐܫܬܐ ܕܠܗ ܐܘܟܣܝܓܝܢ. ܕܐܝܬܘܢ ܗܝܕܪܘܓܝܢ ܦܝܫܐ 12 ܘܐܘܟܣܝܓܝܢ ܦܝܫܠܗ ܟܡܐ؟ ܐܫܬܐ. ܕܐܝ ܐܬܚ ܠܐܟܐ، ܐܬܚ ܠܐܟܐ، ܐܟܐ ܟܡܐ ܟܪܒܘܢ ܐܝܬܠܢ؟ ܐܫܬܐ. ܡܬܚ ܐܫܬܐ ܠܐܟܐ، ܟܡܐ ܦܝܫܠܗ؟ ܐܫܬܐ ܟܪܒܘܢ، ܐܫܬܐ ܐܘܟܣܝܓܝܢ. ܗܠܒܬ ܐܟܐ ܐܘܟܣܝܓܝܢ ܦܝܫܠܗ 12، ܐܦ ܐܟܐ ܝܠܗ 12. ܐܫܬܐ ܒܘܬ ܬܪܝ 12. ܕܐܝܬܘܢ ܝܠܘܦ̈ܐ ܕܐܟܝ ܬܩܝܠܢ ܐܝ ܬܘܩܠܬܐ. ܕܐܬܚ ܠܦܘܬ ܕܐܝܐ 6 ܐܝܬܠܢ ܟܪܒܘܢ، ܐܦ ܐܟܐ ܡܬܚ ܐܫܬܐ، ܣܒܒ ܐܝܐ ܐܫܬܐ ܕܠܗ ܟܪܒܘܢ ܐܬܝܐ ܘܕܠܗ ܐܘܟܣܝܓܝܢ، ܦܝܫܠܗ ܐܫܬܐ ܟܪܒܘܢ. ܕܐܝܬܘܢ ܕܐܬܚ H12، ܐܟܐ ܟܡܐ ܐܝܬܠܢ ܒܬܠܬܐ ܕܐܝܐ ܐܫܬܐ؟ ܬܪܝ ܗܝܕܪܘܓܝܢ ܐܝܬܠܢ. ܡܬܚ ܠܗ ܐܫܬܐ ܠܐܟܐ، ܟܡܐ ܦܝܫܠܗ؟ 12. ܕܐܡܪܚ ܐܫܬܐ ܒܘܬ ܬܪܝ ܦܝܫܠܗ 12. ܕܐܬܚ ܐܘܟܣܝܓܝܢ، ܐܘܟܣܝܓܝܢ ܝܠܗ ܐܫܬܐ ܝܠܗ، ܐܦ ܐܟܐ ܡܘܬܒܠܢ ܐܫܬܐ، ܐܝܐ ܐܫܬܐ ܝܥܢܝ ܐܘܟܣܝܓܝܢ ܦܝܫܠܗ ܐܫܬܐ. ܗܠܒܬ ܠܐܟܐ ܐܝܬܠܢ ܕܠܐ ܡܘܕܝ ܡܘܬܒܠܢ ܠܐܟܐ ܐܫܬܐ. ܐܟܐ ܠܡܠܐ ܦܝܫܠܗ ܐܫܬܐ ܐܘܟܣܝܓܝܢ، ܐܦ ܐܟܐ ܐܝܬܠܢ ܐܝܐ ܐܫܬܐ ܕܠܐ ܕܐܝܐ ܘܕܠܐ ܕܐܝܐ ܝܠܗ ܦܝܫܠܗ 12، ܡܬܚ ܠܗ ܐܫܬܐ ܠܐܟܐ ܩܕ ܦܝܫܝ ܡܬܘܩܠܐ. ܕܐܝܬܘܢ ܕܐܝ ܕܐܬܚ ܩܢܝܬܐ، ܐܝܐ ܐܢܢܩܝܬܐ ܝܠܗ ܝܠܘܦ̈ܐ. ܩܢܝܬܐ ܥܠ ܬܘܩܦܐ ܡܢ ܫܟܪ، ܡܢ ܫܟܪ ܬܘܪܣܝܐ. ܕܐܝ ܐܬܚ ܐܡܪܚ ܗܝ ܥܡܠܝܬܐ ܦܝܫܘܬܐ ܟܘܪܬܢܝܬܐ. ܩܦܣܝ ܕܩܬܬܐ مهم ܝܠܗ ܐܟܐ ܕܓܠܘܟܘܙ ܬܘܩܦܐ، ܘܡܦܠܚܝ ܟܘܪܬܐ ܕܝܥܝܬܐ ܐܗܐ ܬܘܩܦܐ ܓܘ ܥܡܠܝܬܐ ܚܝܘܬܢܝܬܐ. ܩܐ ܩܢܝܬܐ ܥܠ ܬܘܩܦܐ ܦܬܦܬܐ ܟܘܪܬܐ ܕܝܥܝܬܐ ܕܓܠܘܟܘܙ ܘܕܩܬܬܐ ܬܘܪܣܝܐ ܐܚܪܢܐ ܓܘ ܥܡܠܝܬܐ ܦܝܫܐ ܫܘܡܗܬܐ ܦܝܫܘܬܐ ܟܘܪܬܢܝܬܐ. ܥܕܢܐ ܕܦܝܫܘܬܐ ܟܘܪܬܢܝܬܐ ܡܦܠܚܐ ܟܘܪܬܐ ܕܝܥܝܬܐ ܐܘܟܣܝܓܝܢ. ܐܝܡܢ ܕܐܡܪܚ ܦܝܫܘܬܐ ܟܘܪܬܢܝܬܐ، ܡܥܢܝܐ ܕܝܗ ܫܩܠܐ ܐܘܟܣܝܓܝܢ، ܗܦܟܐ ܕܒܢܝܢܐ ܒܗܪܝܐ ܝܠܗ. ܘܪܦܐ ܬܪܝܢܐ ܐܘܟܣܝܕ ܟܪܒܘܢ ܘܡܝܐ. ܕܐܝܬܘܢ ܓܠܘܟܘܙ ܙܘܕܢܐ ܘܫܚܠܦ ܠܣܘܟܪܘܙ ܐܦ ܩܦܣ ܐܝܟ ܢܫ̈ܐ. ܕܐܝܬܘܢ ܐܝܐ ܐܢܢܩܝܬܐ ܝܠܗ ܪܒܐ. ܒܢܝܢܐ ܒܗܪܝܐ ܗܘܠܗ ܐܝܟ ܕܐܡܝܪܐ ܠܢ ܟܠܘܪܘܦܝܠ، ܡܐ ܝܠܗ ܟܠܘܪܘܦܝܠ؟ ܝܠܗ ܨܒܥܬܐ ܝܪܘܩܬܐ، ܡܝܨܝ ܬܘܩܦܐ ܕܒܗܪܐ ܝܨܝܦܬܐ ܠܒܢܝܢܐ ܒܗܪܝܐ. ܦܝܫܘܬܐ ܟܘܪܬܢܝܬܐ ܝܠܗ ܥܡܠܝܬܐ ܕܡܦܠܚܝ ܓܘܗ ܟܘܪܬܐ ܐܘܟܣܝܓܝܢ. ܓܘ ܒܢܝܢܐ ܒܗܪܝܐ ܡܦܠܚܝ ܡܘܕܝ؟ ܫܩܠܝ ܬܪܝܢܐ ܐܘܟܣܝܕ ܟܪܒܘܢ ܘܡܝܐ ܘܪܦܐ ܫܟܪ ܓܠܘܟܘܙ ܘܝܗܒܠܢ ܐܘܟܣܝܓܝܢ ܠܬܦܪܝܬܐ ܕܬܘܩܦܐ ܡܢ ܬܘܪܣܝܐ. ܐܝܬܠܢ ܠܗܘ ܐܣܟܝܡܐ ܓܘ ܥܕܢܐ ܕܒܢܝܢܐ ܒܗܪܝܐ ܫܩܠܝ ܝܥܝܬܐ ܓܘ ܒܢܝܢܐ، ܚܘܪܘܢ ܠܐܟܐ مهم ܝܠܗ. ܐܬܝܐ ܠܐܟܐ ܦܘܪܫܢܐ ܚܙܘܡܘܢ ܠܐܟܐ ܒܝܢ ܦܝܫܘܬܐ ܟܘܪܬܢܝܬܐ ܘܒܢܝܢܐ ܒܗܪܝܐ. ܫܩܠܝ ܝܥܝܬܐ ܬܪܝܢܐ ܐܘܟܣܝܕ ܟܪܒܘܢ CO2 ܘܡܝܐ H2O ܘܡܝܨܝ ܬܘܩܦܐ ܕܒܗܪܐ ܒܐܘܪܚܐ ܕܒܗܪܐ، ܐܘܪܚܐ ܕܒܗܪܐ ܕܫܡܫܐ. ܗܘܦܐ ܘܡܝܐ، ܗܘܦܐ ܬܪܝܢܐ ܐܘܟܣܝܕ ܟܪܒܘܢ ܘܡܝܐ ܘܒܐܘܪܚܐ ܕܬܘܩܦܐ ܕܒܗܪܐ ܕܫܡܫܐ ܝܗܒܠܢ ܫܟܪ ܘܪܦܐ ܐܘܟܣܝܓܝܢ. ܐܗܐ ܝܠܗ ܓܕܝܡܐ ܕܐܗܐ ܬܘܩܠܬܐ. ܕܐܝܬܘܢ ܐܦ ܗܘ رسم ܒܝܢܐ ܝܠܗ ܓܘ دفتر ܪܣܡܝܬܘܢ ܠܗ، ܝܠܗ ܝܥܝܬܐ، ܐܝܬܠܢ ܐܟܐ ܫܪܫܐ، ܐܝܬܠܢ ܡܝܐ، ܠܐ، ܡܝܐ، ܐܝܡܢ ܕܝܗܒܚ ܡܝܐ ܩܐ ܝܥܝܬܐ ܫܪܫܐ ܒܬ ܡܝܨܝ ܠܗ ܡܝܐ، ܘܐܝܬܠܢ ܬܘܩܦܐ ܕܒܗܪܐ ܕܫܡܫܐ، ܐܝܡܢ ܕܗܘܐ ܓܠܝܚܐ ܠܫܡܫܐ، ܡܘܕܝ ܫܩܠ؟ ܬܪܝܢܐ ܐܘܟܣܝܕ ܟܪܒܘܢ، صانع ܫܟܪ، ܝܥܝܬܐ ܚܙܘ، ܬܘܪܣܐ ܐܠܢ، صانع ܫܟܪ ܓܘ ܛܪܦܐ ܘܝܗܒܠܢ ܐܘܟܣܝܓܝܢ، ܡܪܦܐ ܐܘܟܣܝܓܝܢ. ܕܐܝܬܘܢ ܒܢܝܢܐ ܒܗܪܝܐ ܫܩܠ ܡܝܐ ܘܬܪܝܢܐ ܐܘܟܣܝܕ ܟܪܒܘܢ ܒܐܘܪܚܐ ܕܬܘܩܦܐ ܕܒܗܪܐ ܕܫܡܫܐ، صانع، ܐܝܐ ܝܠܗ ܦܘܠܛܐ، ܦܠܛܐ، ܡܘ ܦܠܛܝ ܠܢ، ܡܘ ܝܗܒܝ ܠܢ، ܝܗܒܝ ܠܢ صنعي ܫܟܪ C6H12O6 ܐܟܐ ܓܘ ܛܪܦܐ ܘܝܗܒܠܢ O2. ܐܢܐ ܬܪܝ ܝܠܗ ܦܘܠܛܐ. ܕܐܝܬܘܢ ܐܗܐ ܥܡܠܝܬܐ ܕܝܥܝܬܐ ܒܢܝܢܐ ܒܗܪܝܐ ܐܢܢܩܝܬܐ ܝܠܗ ܝܠܘܦ̈ܐ. ܝܠܘܦ̈ܐ، ܐܟܐ ܐܝܬܠܢ ܐܣܟܝܡܐ ܐܝܡܢ ܕܝܘܚ ܒܐܡܪܐ ܝܥܝܬܐ ܫܩܠܐ ܬܪܝܢܐ ܐܘܟܣܝܕ ܟܪܒܘܢ ܘܐܘܟܣܝܓܝܢ O2، ܕܐܟܝ ܥܒܪ ܠܛܪܦܐ، ܕܐܟܝ ܥܒܪ ܠܝܥܝܬܐ؟ ܫܘܚܠܦܐ ܕܗܘܦܐ ܓܘ ܛܪܦܐ. ܕܐܟܝ ܗܘܝܐ؟ ܥܕܢܐ ܕܦܪܝܬܐ ܦܪܝܬܐ ܕܒܗܪܐ ܠܒܢܝܢܐ ܒܗܪܝܐ. ܐܝܟ ܕܐܡܪܢ ܐܘܪܚܐ ܕܒܗܪܐ ܝܠܗ، ܫܩܠ ܬܪܝ ܐܟܣܝܕ ܕܟܪܒܘܢ ܘܡܝܐ ܒܐܘܪܚܐ ܕܒܗܪܐ. ܘܗܘܐ ܚܕܪ̈ܕܘܕܐ ܐܝܬܠܢ، ܕܐܟܝ ܐܡܪܚ ܠܗ، ثغور ܐܡܪܚ ܠܗ، ܥܝܕܐܝܬ ܦܬܝܚ̈ܐ. ܗܘܝ ܦܬܝܚ̈ܐ ܓܘ ܠܠܝܐ ܘܒܪܐ ܡܥܠܐ ܠܢܛܪܬܐ ܕܡܝܐ. ܕܐܝ ܒܬ ܐܬܚ ܡܥܠܐ ܐܝܬܠܢ ܕܒܝܪ̈ܐ ܘܐܝܬܠܢ ܦܬܝܚ̈ܐ، ܕܐܟܝ ܗܘܐ. ܒܬ ܐܬܚ ܠܐܟܐ ܕܐܝܐ ܐܗܐ ܐܣܟܝܡܐ. ܝܠܘܦ̈ܐ، ܠܐܟܐ ܚܠܦ ܕܐܝܐ ܕܐܗܐ ܡܠܬܐ ܐܡܪܚ، ܡܨܚ ܐܡܪܚ ܗܘܐ ܡܥܠܐ ܥܝܕܐܝܬ ܦܬܝܚ̈ܐ. ܝܕܥܝܬܘܢ، ܘܓܘ ܠܠܝܐ ܕܘܪܝ ܡܥܠܐ ܠܢܛܪܬܐ ܕܡܝܐ. ܕܘܪܝ ܡܥܠܐ ܠܢܛܪܬܐ، ܐܝ ܓܘ ܠܠܝܐ، ܓܘ ܒܠܝܠܐ، ܥܕܢܐ ܕܦܪܝܐ، ܥܕܢܐ ܕܗܘܐ ܒܝܘܡܐ، ܗܘܝ ܦܬܝܚ̈ܐ ܐܢܐ ܡܥܠܐ، ܝܕܥܝܬܘܢ، ܘܓܘ ܠܝܠܐ ܕܘܪܝ ܡܥܠܐ، ܡܥܠܐ ܐܡܪܚ ثغور، ܐܟܐ ܓܠܛܐ ܝܠܗ ܟܬܝܒܐ ܐܗܐ ܡܠܬܐ. ܢܛܪܬܐ ܕܡܝܐ. ܐܗܐ ܡܥܠܐ ܝܠܗ ܕܒܝܪܐ، ܐܡܪܢ ܐܝܡܢ ܕܗܘܝ ܕܒܝܪܐ، ܓܘ ܠܝܠܐ ܘܓܘ ܒܝܘܡܐ، ܝܥܢܝ ܐܢ ܥܕܢܐ ܕܗܘܐ ܒܗܪܐ ܗܘܝ ܦܬܝܚ̈ܐ، ܥܕܢܐ ܩܕ ܥܒܪܝ ܗܘܦ̈ܐ، ܩܕ ܫܚܠܦܝ ܗܘܦ̈ܐ. ܕܐܝ ܕܐܬܚ ܐܗܐ ܝܠܗ ܡܩܛܥܐ ܡܢ ܟܘܪܬܐ ܕܝܥܝܬܐ. ܐܚܢܝ ܓܘܫܡܐ ܕܒܪܢܫܐ، ܐܝܡܢ ܕܝܠܗ ܟܪܝܚܐ ܒܡܘܕܝ؟ ܩܠܦܬܐ ܝܠܗ. ܐܝܡܢ ܐܦ ܐܚܢܝ ܦܠܛܝ ܙܝܘܕܐ ܕܝܢ ܒܐܘܪܚܐ ܕܬܘܩܢܐ ܓܠܕܝܐ، ܡܠܚܐ ܘܙܝܘܕܐ ܕܐܝܬܢ ܓܘ ܓܘܫܡܢ. ܐܦ ܝܥܝܬܐ ܐܝܬܠܗ ܦܠܛܝ ܡܝܐ ܘܦܠܛ ܐܘܟܣܝܓܢ. ܕܐܟܝ ܦܠܛܝ؟ ܐܗܐ ܝܠܗ طبقة ܕcuticle، ܐܝ ܗܠܒܬ ܝܠܗ ܬܚܘܬ ܒܪܘܪܘܢܐ ܡܩܛܥܐ، ܐܝ ܝܠܗ cuticle، ܒܬܪ ܗܕܟ ܕܐܬܚ ܐܢܐ ܝܠܗ ܙܩܘܪ̈ܐ ܡܢܝ̈ܐ ܕܝܥܝܬܐ، ܐܢܐ ܝܠܗ ܟܘܪܬܐ ܕܢܛܘܪܝܬܐ، ܝܥܢܝ خلايا الحارسة، ܐܢܐ ܝܠܗ ܡܥܠܐ، ܐܝܬܠܢ ܡܥܠܐ ܦܬܝܚܐ ܘܡܥܠܐ ܕܒܝܪܐ ܐܝܡܢ ܕܗܘܝ، ܐܝ ܝܠܗ cuticle. ܠܐܟܐ ܐܝܬܠܢ، ܕܐܝ ܐܬܚ ܠܐܟܐ، ܒܐܘܪܚܐ ܕܐܗܐ ܡܥܠܐ ܥܒܪܝ ܬܪܝ ܐܟܣܝܕ ܟܪܒܘܢ ܡܢ ܡܥܠܐ ܘܦܠܛ ܗܘܦܐ. ܐܢܐ ܐܟܐ ܡܢܝ ܡܢܬܐ ܡܢܬܐ ܕܝܥܝܬܐ؟ ܠܛܪܦܐ، ܒܐܘܪܚܐ ܕܛܪܦܐ. ܝܕܥܝܬܘܢ؟ ܕܐܝ ܐܬܚ ܠܐܟܐ، ܐܝܬܠܢ ܡܥܠܐ ܘܪܨܝܢܘܬܐ. ܫܘܚܠܦܐ ܕܗܘܦܐ، ܕܐܟܝ ܫܚܠܦ ܗܘܦܐ؟ ܗܘܦܐ ܚܘܪܘܢ ܒܐܘܪܚܐ ܕܡܥܠܐ ܝܠܗ ܥܒܪܐ. ܐܢܐ ܡܥܠܐ ܐܟܐ ܗܘܝ ܓܘ ܛܪܦܐ. ܝܕܥܝܬܘܢ؟ ܐܘܐ ܝܠܗ ܡܩܛܥܐ ܡܢ ܛܪܦܐ. CO2 ܥܒܪ ܡܢ ܡܥܠܐ ܘܦܠܛ H2O، ܡܝܐ. ܠܐ ܝܬܘܢ ܚܙܝܐ ܐܝܡܢ ܕܗܘܝ ܥܠ ܛܪܦܐ ܕܡܝܐ، ܢܛܘܦܝܬܐ ܕܡܝܐ، ܐܢܐ ܝܠܗ ܙܝܘܕܐ، ܐܢܐ ܝܠܗ ܕܦܠܛܝ. ܝܕܥܝܬܘܢ؟ ܡܢ ܗܘܐ ܐܝܬܠܢ ܫܘܚܠܦܐ ܕܗܘܦܐ ܪܒܐ ܡܢ ܫܪܚܐ ܕܝܥܝܬܐ ܥܠ ܐܪܥܐ، ܐܪܥܝܐ ܟܣܐ ܠܗ cuticle. ܐܟܐ مهم ܝܠܗ ܫܘܐܠܐ. ܪܒܐ ܡܢ ܫܪܚܐ ܕܝܥܝܬܢܝܐ ܥܠ ܐܪܥܝܐ، ܥܠ ܐܪܥܝܐ ܝܠܗ ܟܣܝܐ، ܟܣܝܐ ܝܠܗ ܒcuticle. ܕܠܐ ܡܘ ܣܒܒ؟ ܕܠܐ ܡܘܕܝ ܝܠܗ ܟܪܝܚܐ ܝܥܝܬܐ ܒcuticle؟ ܣܒܒ ܢܛܪ cuticle ܝܥܝܬܐ ܡܢ ܛܠܩܬܐ ܕܡܝܐ. ܗܠ ܐܟܐ ܦܘܢܝܐ. ܝܕܥܝܬܘܢ ܝܠܘܦ̈ܐ مهم ܝܠܗ. ܕܐܟܝ ܩܢܝ ܝܥܝܬܐ ܥܠ ܬܪܝ ܐܟܣܝܕ ܕܟܪܒܘܢ ܡܢ ܐܗܐ ܣܟܪܐ؟ ܝܥܢܝ ܝܥܝܬܐ ܗܘܠܗ ܟܪܝܚܬܐ ܒcuticle. ܕܐܟܝ ܩܢܝ ܥܠ ܬܪܝ ܐܟܣܝܕ ܕܟܪܒܘܢ؟ ܦܘܢܝܐ، ܥܒܪ ܬܪܝ ܐܟܣܝܕ ܕܟܪܒܘܢ ܛܪܦܐ ܕܝܥܝܬܐ ܡܢ ܡܥܠܐ. ܝܕܥܝܬܘܢ؟ ܡܢ ܡܥܠܐ. ܡܥܠܐ ܡܐ ܝܠܗ ܡܥܠܐ؟ ܡܥܠܐ ܝܠܗ، ܡܨܝܬܘܢ ܩܪܝܬܘܢ ܠܗ ܐܟܐ ܡܘܒܝܢܐ ܠܘܟܘܢ، ܝܢ ܐܟܐ ܓܘ شرح، ܝܠܗ ܦܬܚܐ ܡܢ ܦܬܚ̈ܐ ܓܘܪ̈ܐ ܕܐܝܬ ܓܘ ܛܪܦܐ ܕܝܥܝܬܐ، ܐܘ ܫܩܠ ܩܒܠܐ ܒܪܝܬܐ ܕܫܘܚܠܦܐ ܕܗܘܦܐ ܝܠܗ ܐܣܪܐ ܟܝܡܝܝܐ. ܝܕܥܝܬܘܢ؟ ܝܠܗ ܦܬܚܐ ܓܘ ܩܠܦܐ، ܩܠܦܬܐ ܒܪܝܬܐ ܠܛܪܦܐ ܐܘ ܓܘ طبقة ܕcuticle، ܓܘ طبقة ܕcuticle ܝܠܗ ܦܬܚܝܬܐ، ܝܥܢܝ ܡܐܟ ܕܐܡܪܚ فتحات. ܟܠ ܡܥܠܐ ܟܪܝܚܐ ܝܠܗ ܒܬܪܝܢ ܟܘܪ̈ܬܐ ܢܛܘܪ̈ܝܬܐ ܐܟܐ، ܦܠܚܝ ܟܘܪ̈ܬܐ ܐܟܐ مهم ܝܠܗ. ܐܝܟ ܬܪܥܐ، ܬܪܥܐ ܡܙܕܘܓܢܐ، ܦܬܚܝ ܡܥܠܐ ܘܕܘܪܝ، ܕܘܪܝ ܠܗ، ܐܝܟ ܕܐܡܝܪܢ، ܦܬܚܝ ܥܕܢܐ ܕܗܘܐ ܒܗܪܐ ܘܕܘܪܝ ܓܘ ܠܠܝܐ. ܘܒܡܨܝܬܘܢ ܕܚܙܝܬ ܡܥܠܐ ܓܘ ܐܣܟܝܡܐ ܕܬܠܬܐ ܐܝܟ ܕܡܘܒܝܢܢ. ܥܕܢܐ ܕܦܬܚܝ ܡܥܠܐ، ܥܒܪ ܗܘܐ ܕܚܒܫ ܥܠ ܬܪܝ ܐܟܣܝܕ ܟܪܒܘܢ. ܥܒܪ ܬܪܝ ܐܟܣܝܕ ܕܟܪܒܘܢ مهم ܝܠܗ ܐܟܐ. ܕܐܡܪܢ ܥܕܢܐ ܕܦܬܚܝ ܡܥܠܐ، ܐܝܡܐ ܗܘܦܐ ܒܬ ܥܒܪ؟ ܠܐ ܐܡܪܝܬܘܢ ܠܝ ܐܘܟܣܝܓܢ، ܘܠܐ ܐܡܪܝܬܘܢ ܠܝ H2O، ܐܡܪܝܬܘܢ ܠܝ ܬܪܝ ܐܟܣܝܕ ܟܪܒܘܢ ܠܛܪܦܐ، ܘܐܘܟܣܝܓܢ ܦܠܛ. ܚܙܝܐ ܝܬܘܢ ܥܕܢܐ ܕܒܢܝܢܐ ܒܗܪܝܐ ܫܒܘܩ ܛܪܦܐ ܡܢ ܡܥܠܐ ܘܫܒܩ ܗܘܓܐ ܕܡܝܐ ܛܪܦܐ ܒܗܕܝ ܐܘܪܚܐ ܛܠܩܬܐ ܕܛܪܦܐ ܠܡܝܐ. ܐܝܡܢ ܕܗܘܓܢܝ ܡܝܐ ܥܠ ܛܪܦܐ، ܐܝܟ ܕܐܡܝܪܢ ܕܗܘܝ ܠܗ ܛܦܝܬܐ، ܡܘ ܐܡܪܚ ܠܗ ܐܗܐ ܥܡܠܝܬܐ؟ ܪܣܝܢܘܬܐ. ܝܠܗ ܥܡܠܝܬܐ ܕܪܦܐ ܓܘܗ ܝܥܝܬܐ ܗܘܓܐ ܕܡܝܐ ܓܘ ܗܘܐ ܡܢ ܡܥܠܐ. ܥܕܢܐ ܕܥܒܪ ܬܪܝܢܐ ܐܘܟܣܝܕ ܟܪܒܘܢ ܡܘ ܝܗܒ ܠܗ ܐܠܢ؟ ܡܝܐ ܘܐܘܟܣܝܓܝܢ. ܚܙܝܐ ܝܬܘܢ؟ ܫܪܐ ܫܘܦܐ ܕܡܝܐ ܘܛܠܩ ܥܕܢܐ ܕܪܣܝܢܘܬܐ ܚܕܟܡܐ ܓܗ̈ܐ ܛܠܩ ܛܪܦܐ ܕܝܥܝܬܐ ܡܢ ܡܝܐ ܝܬܝܪ ܡܕ ܡܝܨ ܠܗ ܥܩܪܐ ܥܕܢܐ ܕܒܪܐ ܗܘ ܟܡܫܐ ܝܥܝܬܐ. ܚܙܝܐ ܝܬܘܢ؟ ܠܐܟܐ ܐܝܬܠܢ ܫܘܚܠܦܐ ܕܗܘܦܐ ܕܐܟܝ ܥܒܪܝ، مهم ܠܐܟܐ. ܐܝܬܠܢ ܬܪܝ ܥܡܠܝܬ̈ܐ، ܡܥܠܐ ܘܪܣܝܢܘܬܐ. ܝܠܘܦ̈ܐ، ܠܐܟܐ ܐܝܬܠܝ ܫܘܐܠܐ، ܟܬܒܝܬܘܢ ܠܗ ܓܘ ܕܦܬܪ ܕܝܘܟܘܢ. ܫܘܐܠܐ ܒܐܡܪܐ ܝܠܗ: ܡܐ ܝܠܗ ܝܕܥܬܐ ܗܝ ܕܣܢܩܝ ܥܠܗ ܝܥܝܬܐ ܠܨܢܥܬܐ ܕܫܟܪ؟ ܡܐ ܝܠܗ ܝܕܥܬܐ ܗܝ ܕܡܦܠܚܝ ܠܗ ܝܥܝܬܐ ܠܨܢܥܬܐ ܕܫܟܪ؟ ܡܐ ܝܠܗ؟ ܝܠܗ ܬܪܝܢܐ ܐܘܟܣܝܕ ܟܪܒܘܢ، CO2 ܐܡܝܪܢ، ܘH2O، ܡܝܐ. ܚܙܝܐ ܝܬܘܢ؟ ܫܘܐܠܐ ܐܚܪܢܐ: ܡܐ ܝܠܗ ܗܘܠܐ ܕܥܒܪܝ ܠܛܪܦܐ ܘܦܠܛܝ ܡܢܗ ܥܒܪ ܡܥܠܐ؟ ܡܐ ܝܠܗ ܗܘܠܐ ܕܥܒܪܝ ܥܠ ܛܪܦܐ ܕܝܥܝܬܐ ܘܦܠܛ ܡܢܗ ܥܒܪ ܡܥܠܐ؟ ܕܐܡܪܝܬܘܢ ܠܝ ܥܒܪ ܥܒܪ ܡܥܠܐ ܬܪܝܢܐ ܐܘܟܣܝܕ ܟܪܒܘܢ ܠܛܪܦܐ ܘܦܠܛ ܡܢܗ، ܐܡܝܪܢ، ܗܘܠܐ ܐܝܟ ܕܝܠܗ ܡܘܒܝܢܐ ܓܘ ܐܣܟܝܡܐ، ܠܐܟܐ، ܥܒܪ، ܡܐ ܝܠܗ ܗܘܠܐ ܕܥܒܪܝ ܥܠ ܛܪܦܐ، ܠܐ، ܘܦܠܛ ܡܢܗ ܥܒܪ ܡܥܠܐ، ܕܐܡܪܝܬܘܢ ܠܝ ܬܪܝܢܐ ܐܘܟܣܝܕ ܟܪܒܘܢ، ܘܦܠܛ ܡܢܗ ܡܘܕܝ؟ ܐܢܐ ܡܥܠܐ ܝܠܗ، ܦܠܛ ܡܢܗ H2O ܘܐܘܟܣܝܓܝܢ، O2. ܚܙܝܐ ܝܬܘܢ؟ ܐܝܬܠܢ ܫܘܐܠܐ ܐܚܪܢܐ: ܡܐ ܝܠܗ ܐܢܢܩܝܘܬܐ ܕܐܘܟܣܝܓܝܢ ܩܐ ܒܢܝܢܐ ܒܗܪܝܐ؟ ܝܠܗ ܐܝܟ ܦܘܠܛܐ، ܠܐ؟ ܒܢܝܢܐ ܒܗܪܝܐ. ܐܘܟܣܝܓܝܢ ܦܠܛ ܡܢ ܒܢܝܢܐ ܒܗܪܝܐ ܕܡܦܠܚܝ ܠܗ ܚܝܘܬܐ، ܠܐ؟ ܘܝܥܝܬܐ ܢܦܝܫܘܬܐ ܟܘܪܬܢܝܬܐ. ܚܙܝܐ ܝܬܘܢ؟ ܐܚܢܝ ܐܡܝܪܢ ܓܘ ܒܢܝܢܐ ܒܗܪܝܐ ܦܠܛ ܐܘܟܣܝܓܝܢ، ܚܙܝܐ ܝܬܘܢ؟ ܡܦܠܚܝ ܠܗ ܚܝܘܬܐ، ܫܩܠܝ ܐܘܟܣܝܓܝܢ ܘܝܗܒܝ ܠܗ ܬܪܝܢܐ ܐܘܟܣܝܕ ܟܪܒܘܢ، ܘܝܥܝܬܐ ܦܘܠܛܐ ܕܝܗ ܝܠܗ ܐܘܟܣܝܓܝܢ. ܚܙܝܐ ܝܬܘܢ؟ ܐܗܐ ܝܠܗ ܫܘܐܠܐ، ܒܝܢܐ ܓܘ ܕܦܬܪ. ܝܠܘܦ̈ܐ، ܒܬܪ ܡܐ ܕܡܘܒܝܢܢ ܒܢܝܢܐ ܒܗܪܝܐ ܘܢܦܝܫܘܬܐ ܟܘܪܬܢܝܬܐ، ܕܝ ܕܐܬܚ ܐܢܢܩܝܘܬܐ ܕܒܢܝܢܐ ܒܗܪܝܐ. ܡܐ ܝܠܗ، ܒܫܘܐܠ ܕܫܪܪ ܝܠܗ ܒܐܡܪܐ، ܡܐ ܝܠܗ ܐܢܢܩܝܘܬܐ ܕܒܢܝܢܐ ܒܗܪܝܐ؟ ܐܝܬܠܢ ܠܐܟܐ ܝܠܗ ܒܐܡܪܐ ܥܠ ܒܢܝܢܐ ܒܗܪܝܐ ܕܐܟܝ ܚܕܟܡܐ ܒܟܬܪܝܐ ܘܝܬܝܪ ܡܢ ܒܟܝܪܬܐ ܝܠܗ ܬܪܣܝ ܟܢܐ ܠܟܠܝܗܝ ܫܫܠܝܬ̈ܐ ܬܘܪܣܝܐ ܥܠ ܐܪܥܐ، ܝܠܗ ܣܢܝܩܐ ܡܐܟ ܕܐܡܝܪܢ ܬܪܝܢܐ ܐܘܟܣܝܕ ܟܪܒܘܢ ܘܐܘܟܣܝܓܝܢ، ܗܦܟܐ ܕܢܦܝܫܘܬܐ ܟܘܪܬܢܝܬܐ. ܐܝܬܠܢ ܐܣܟܝܡܐ ܕܐܪܒܥܐ، ܚܙܝܬܘܢ ܠܗ ܐܣܟܝܡܐ ܕܐܪܒܥܐ ܝܠܗ ܛܘܦܣܐ ܥܠ ܫܫܠܬܐ ܬܘܪܣܝܬܐ، ܕܐܟܝ ܫܢܐ ܬܘܪܣܝܐ ܡܢ ܝܥܝܬܐ ܠܚܝܘܐ ܐܘ ܚܝܘܐ ܐܗܐ ܝܥܝܬܐ ܐܗܐ. ܐܝܐ ܝܠܗ ܫܫܠܬܐ ܬܘܪܣܝܬܐ. ܥܕܢܐ ܕܒܢܝܢܐ ܒܗܪܝܐ ܚܕ، ܡܨܚ ܐܡܪܚ، ܡܐܟ ܕܐܡܪܚ ܐܝܟ ܐܢܢܩܝܘܬܐ، ܡܨܚ ܐܡܪܚ ܠܐܟܐ ܩܦܣܝ ܝܥܝܬܐ ܬܘܩܦܐ ܕܒܗܪܐ ܐܝܟ ܬܘܩܦܐ ܟܡܝܬܐ ܥܕܢܬܐ ܕܐܟܠܬܐ ܕܝܥܝܬܐ. ܐܕܬܪܝ، ܐܝܢܐ ܚܝܘܬ̈ܐ ܐܚܪ̈ܢܐ ܩܢܝ ܥܠ ܬܘܩܦܐ ܡܢ ܝܥܝܬܐ ܒܐܣܟܝܡܐ ܠܐ ܬܪܝܨܐ، ܗܠ ܐܢ ܚܝܘܬ̈ܐ ܐܟܠܝ ܚܝܘܬ̈ܐ ܕܐܟܠܝ ܝܥܝܬܐ. ܠܐ؟ ܘܝܬܝܪ ܐܢܐ ܢܘܩܙܐ ܝܠܗ، ܝܬܝܪ ܒܪܝܐ ܚܝ̈ܐ ܠܐ ܡܨܝ ܕܚܝܝ ܕܠܐ ܒܪܝܐ ܕܥܒܕܝ ܒܢܝܢܐ ܒܗܪܝܐ. ܐܢܐ ܟܠܗ ܩܡ ܐܡܪܚ ܠܗ ܕܐܝܐ، ܕܐܝ ܫܪܚܚ ܠܗ ܐܣܟܝܡܐ. ܢܘܩܙܬܐ ܐܚܪܬܐ، ܝܥܝܬܐ ܘܚܝܘܬ̈ܐ ܘܝܬܝܪ ܒܪܝܐ ܚܝ̈ܐ ܐܚܪ̈ܢܐ ܣܢܕܝ ܥܠ ܢܦܝܫܘܬܐ ܟܘܪܬܢܝܬܐ ܠܩܢܝܬܐ ܝܠܘܦ̈ܐ ܥܠ ܬܘܩܦܐ. ܘܢܦܝܫܘܬܐ ܟܘܪܬܢܝܬܐ ܣܢܩܐ ܠܐܘܟܣܝܓܝܢ. ܐܚܢܝ ܐܡܪܚ ܢܦܝܫܘܬܐ ܟܘܪܬܢܝܬܐ ܫܩܠܐ ܐܘܟܣܝܓܝܢ، ܠܐ؟ ܘܐܘܟܣܝܓܝܢ ܝܠܗ ܦܠܝܛܐ ܓܘ ܕܫܢܐ ܒܢܝܢܐ ܒܗܪܝܐ. ܐܚܢܝ ܐܡܪܚ ܓܘ ܒܢܝܢܐ ܒܗܪܝܐ ܐܘܟܣܝܓܝܢ ܝܠܗ ܦܘܠܛܐ. ܚܙܝܐ ܝܬܘܢ؟ ܝܠܗ ܦܘܠܛܐ. ܡܦܪܐ ܒܢܝܢܐ ܒܗܪܝܐ ܐܘܟܣܝܓܝܢ ܣܢܩܝ ܥܠܗ ܚܝܘܬ̈ܐ ܘܝܥܝܬ̈ܐ ܓܘ ܦܝܫܘܬܐ ܟܘܪܬܢܝܬܐ. ܐܗܐ ܝܠܗ ܢܘܩܙܐ مهم ܝܠܗ. ܥܒܕܝܬܘܢ ܠܗ ܐܝܟ ܢܘܩܙܐ ܚܕ ܬܪܝ ܬܠܬܐ. ܝܕܥܝܬܘܢ؟ ܕܐܝܬ ܐܬܚ ܐܣܟܝܡܐ ܕܐܪܒܥܐ. ܐܣܟܝܡܐ ܕܐܪܒܥܐ ܡܐ ܝܠܗ ܒܐܡܪܐ؟ مهم ܝܠܗ. ܣܢܕ ܥܩܘܒܪܐ ܥܠ ܝܥܝܬܐ. ܥܩܘܒܪܐ ܠܐ ܡܨ ܐܟܠ ܩܛܘܠܐ، ܐܟܠ ܝܥܝܬܐ ܠܬܘܪܣܝܐ. ܘܩܢܐ ܩܛܘܠܬܐ ܒܓܪܐ ܥܠ ܬܘܩܦܐ ܡܢ ܥܩܘܒܪܐ. ܝܥܝܬܐ ܕܐܬܐ ܥܩܘܒܪܐ ܐܟܠ ܠܗ، ܠܐ؟ ܘܐܝܐ ܩܛܘ ܡܘ ܐܬܝ ܐܟܠܐ؟ ܚܝܘܐ ܐܚܪܢܐ. ܝܕܥܝܬܘܢ؟ ܐܗܐ ܝܠܗ ܫܫܠܬܐ. ܩܢܝܬܐ ܥܠ ܬܘܩܦܐ. ܝܕܥܝܬܘܢ؟ ܥܠ ܬܘܩܦܐ ܝܠܗ ܫܫܠܬܐ ܬܘܪܣܝܬܐ. ܝܠܘܦ̈ܐ، ܟܠ ܓܕܝܡܐ ܕܣܗܡܐ ܝܠܗ ܐܢܢܩܝܐ. ܟܠ ܓܕܝܡܐ ܕܣܗܡܐ ܝܠܗ ܐܢܢܩܝܐ. ܐܢܐ ܢܘܩܙ̈ܐ ܝܠܗ ܐܢܢܩܝܐ، ܝܠܗ ܓܕܝܡܐ ܠܐܟܐ ܐܠܘܟܘܢ ܩܪܝܬܘܢ ܠܗ. ܫܘܐܠܐ، ܟܬܘܒ ܣܘܠܓܣܘ ܕܡܝ ܕܥܢܘܬܐ ܝܠܗ ܒܢܝܢܐ ܒܗܪܝܐ ܟܠܘܪܘܦܝܠ ܦܝܫܘܬܐ ܟܘܪܬܢܝܬܐ. ܩܡ ܡܒܝܢܚ ܡܘܕܝ ܝܠܗ، ܟܬܒܝܬܘܢ ܠܗ ܐܢܐ ܦܘܢܝܐ ܕܐܗܐ ܫܘܐܠܐ ܒܝܢܐ ܓܘ ܕܦܬܪ. ܥܕܢܐ ܕܒܢܝܢܐ ܒܗܪܝܐ ܩܝܡܝ ܝܥܝܬܐ. ܐܢܝ ܡܢ ܕܦܘܢܝܐ ܒܡܝܙܬܐ ܕܬܘܩܦܐ ܡܢ ܒܗܪܐ ܕܫܡܫܐ، ܝܢ ܡܦܠܚܬܐ ܕܬܪܝܢܐ ܐܘܟܣܝܕ ܕܟܪܒܘܢ ܘܡܝܐ، ܝܢ ܡܦܪܝܬܐ ܕܬܪܝܢܐ ܐܘܟܣܝܕ، ܠܘ ܟܠ ܡܐ ܕܐܬܐ ܠܗ ܥܠܠ. ܝܠܗ ܕܠܬ، ܟܠ ܡܐ ܕܐܬܐ ܠܗ ܥܠܠ، ܐܢܐ ܟܠܗ ܝܠܗ ܡܢ عملية ܒܢܝܢܐ ܒܗܪܝܐ. ܡܐ ܝܠܗ ܐܣܘܪܐ ܕܦܝܫܘܬܐ؟ ܐܝܬܠܢ ܡܐ ܝܠܗ ܐܣܘܪܐ ܕܦܝܫܘܬܐ ܟܘܪܬܢܝܬܐ ܒܒܢܝܢܐ ܒܗܪܝܐ؟ ܦܘܢܝܐ ܡܘܕܝ ܩܡ ܡܒܝܢܚ، ܐܡܪܚ ܦܠܛ ܡܢ ܒܢܝܢܐ ܒܗܪܝܐ ܓܠܘܟܘܙ ܘܐܘܟܣܝܓܝܢ، ܡܦܠܚ ܐܘܟܣܝܓܝܢ ܓܘ ܥܕܢܐ ܕܦܝܫܘܬܐ ܟܘܪܬܢܝܬܐ، ܓܘ ܦܝܫܘܬܐ ܟܘܪܬܢܝܬܐ ܡܦܠܚ ܐܘܟܣܝܓܝܢ ܠܬܦܪܝܬܐ ܕܬܘܩܦܐ ܡܢ ܓܠܘܟܘܙ ܘܕܩܬܬܐ ܕܬܘܪܣܝܐ ܐܚܪܢܐ. ܡܨܚ ܐܡܪܚ ܫܘܐܠܐ ܕܐܪܒܥܐ، ܫܡܢ ܫܘܚܠܦܐ ܕܗܘܦܝܬܐ ܓܘ ܝܥܝܬܐ. ܫܘܚܠܦܐ ܕܗܘܦܝܬܐ، ܐܚܢܝ ܐܡܪܢ ܥܒܪ ܬܪܝܢܐ ܐܘܟܣܝܕ ܕܟܪܒܘܢ ܠܛܪܦܐ ܥܒܪ ܡܥܠܐ ܘܦܠܛ ܐܘܟܣܝܓܝܢ O2 ܘܡܝܐ H2O ܡܢ ܛܪܦܐ، ܗܪ ܗܕܟ ܐܦ ܗܝ ܥܒܪ ܡܥܠܐ. ܐܗܐ ܝܠܗ ܫܘܐܠܐ ܕܣܗܡܐ ܩܕܡܝܐ ܡܢ ܦܣܘܩܐ ܬܠܬܐ. ܝܠܘܦ̈ܐ، ܗܠܒܬ ܠܐܟܐ ܐܝܡܢ ܕܝܘܚ ܒܐܡܪܐ ܫܘܚܠܦܐ ܕܗܘܦܐ ܥܒܪ ܡܥܠܐ ܕܐܝܬܢ ܓܘ ܛܪܦܐ، ܐܝܬܠܢ ܓܒ ܚܕܟܡܐ ܛܪܦܐ ܕܝܥܝܬܐ ܐܝܬܠܗܝ ܙܘܕܐ ܡܢ 100,000 ܡܥܠܐ ܓܘ ܟܠ ܣܢܬܝܡܬܪ ܡܪܒܥܐ ܡܢ ܫܛܚܐ ܕܛܪܦܐ. ܚܙܐ ܟܡܐ ܝܠܗ ܓܘܪܐ. ܐܗܐ ܝܠܗ ܐܝܟ ܡܝܕܥܬܐ ܛܠܠܘܟܘܢ. ܦܠܐܟܐ ܓܘ ܕܐܗܐ ܣܗܡܐ ܝܠܗ ܡܘܕܝ ܫܩܠ ܠܢ؟ ܐܢܢܩܝܐ ܝܠܗ ܒܢܝܢܐ ܒܗܪܝܐ، ܕܐܟܝ ܗܘܝܐ، ܟܠܘܪܘܦܝܠ ܐܝܟܐ ܗܘܐ، ܐܡܝܪܢ ܐܝܟ ܓܘ ܓܪܢܐ. ܐܢܐ ܟܠܗ ܝܠܗ ܡܢ ܡܢܘ̈ܬܐ ܕܟܘܪܬܐ ܝܥܝܬܐ، ܐܝܬܠܢ ܦܝܫܘܬܐ ܟܘܪܬܢܝܬܐ. ܘܫܩܠ ܠܢ ܫܚܠܦܬܐ ܕܗܘܦܐ مهم ܝܠܗ، ܐܝܬܠܢ ܡܥܠܐ ܘܪܣܝܢܘܬܐ. ܪܣܝܢܘܬܐ ܝܠܗ عملية ܕܛܠܩ ܓܘܗ ܝܥܝܬܐ، ܗܘܓܐ ܕܡܝܐ ܓܘ ܗܘܐ ܥܒܪ ܡܥܠܐ. ܡܐ ܝܠܗ ܐܢܗܘܠܐ ܕܥܒܪܝ ܠܛܪܦܐ ܘܦܠܛ ܡܢܗ ܥܒܪ ܡܥܠܐ؟ ܐܝܬܠܢ ܐܡܝܪܢ ܛܪܦܐ ܥܒܪ ܬܪܝܢܐ ܐܘܟܣܝܕ ܟܪܒܘܢ ܘܦܠܛ ܡܢܗ ܐܘܟܣܝܓܝܢ، ܡܘ ܐܚܪܢܐ؟ ܡܝܐ H2O. ܒܬܪ ܗܕܟ ܫܩܠ ܠܢ ܐܢܢܩܝܘܬܐ ܕܒܢܝܢܐ ܒܗܪܝܐ، ܫܫܠܬܐ ܬܘܪܣܝܐ ܕܐܟܝ ܗܘܝܐ، ܐܘܪܚܐ ܕܩܢܝܬܐ ܕܬܘܪܣܝܐ. ܝܕܥܝܬܘܢ، ܚܝܘܬܐ ܕܐܟܝ ܩܢܝ ܥܠ ܬܘܪܣܝܐ ܘܝܥܝܬܐ ܕܐܟܝ ܩܢܝ ܥܠ ܬܘܪܣܝܐ. ܐܝܬܠܢ ܐܗܐ ܓܕܝܡܐ، ܟܠ ܚܕ ܓܕܝܡܐ مهم ܝܠܗ. ܥܕܢܐ ܕܒܢܝܢܐ ܒܗܪܝܐ ܡܦܠܚܝ ܝܥܝܬܐ ܬܘܩܦܐ ܕܒܗܪܐ ܕܫܡܫܐ، ܬܪܝܢܐ ܐܘܟܣܝܕ ܟܪܒܘܢ ܘܡܝܐ ܠܬܪܣܬܐ ܕܬܘܪܣܝܐ. ܩܢܝ ܝܥܝܬܐ ܥܠ ܬܘܩܦܐ ܡܢ ܬܘܪܣܝܐ ܡܨܥܬ ܦܝܫܘܬܐ ܟܘܪܬܢܝܬܐ، ܐܝܐ مهم ܝܠܗ. ܗܘ ܕܣܢܩ ܐܘܟܣܝܓܝܢ ܘܪܦܐ ܬܪܝܢܐ ܐܘܟܣܝܕ ܟܪܒܘܢ ܘܡܝܐ. ܒܪܝܐ ܪܣܝܢܘܬܐ ܓܘ ܛܠܩܬܐ ܕܡܝܐ ܓܘ ܛܪܦܐ ܥܕܢܐ ܕܦܬܚܬܐ ܕܡܥܠܐ. ܝܕܥܝܬܘܢ ܠܐܟܐ ܝܠܗ ܐܢܢܩܝܬܐ. ܘܐܝܬܠܢ ܡܐܟܐ ܠܐܟܐ ܡܦܪܐ ܒܢܝܢܐ ܒܗܪܝܐ ܐܘܟܣܝܓܝܢ ܝܬܪ ܚܝܘܬܐ ܣܢܕܝ ܓܘ ܬܘܪܣܝܐ ܥܠ ܒܪܝܐ ܕܩܝܡܝ ܒعملية ܕܒܢܝܢܐ ܒܗܪܝܐ. ܝܕܥܝܬܘܢ ܝܥܢܝ ܥܠ ܝܥܝܬܐ. ܐܗܐ ܝܠܗ ܦܘܢܝܐ ܣܗܡܐ ܕܬܠܬܐ، ܡܦܚܠܬܐ ܣܗܡܐ ܕܚܕ ܡܢ ܦܣܘܩܐ ܕܬܠܬܐ، ܥܡܠܝܬܐ ܕܝܥܝܬܐ. ܒܬܪ ܗܕܟ ܒܬ ܐܬܚ ܣܗܡܐ ܕܬܪܝ، ܐܝܬܠܢ ܡܦܪܝܢܘܬܐ ܕܝܥܝܬܐ، ܗܒܒ̈ܐ ܕܐܟܝ ܒܬ ܡܦܪܝ، ܐܝܬܠܢ ܐܦ ܐܢܝ ܐܘܪܚܐ ܕܐܝܬ ܐܬܚ ܒܘܥܠܐ ܘܛܘܥܡܐ، ܐܝܬܠܢ ܕܘܪܬܐ. ܗܠܒܬ ܐܦ ܐܢܝ ܐܝܬܠܢ ܚܕܟܡܐ ܪܘܫܡܐ ܒܬ ܦܝܫܝ ܪܫܝܡܐ ܓܘ ܕܦܬܪ ܕܝܘܟܘܢ. ܝܠܗ ܒܝܢܐ ܫܘܐܠܐ ܕܒܥܝܬܘܢ ܒܩܪܝܬܘܢ ܠܝ، ܒܫܕܪܝܬܘܢ ܠܝ ܒܐܘܪܚܐ ܕبريد إلكتروني. ܟܠ ܚܕ ܝܠܘܦܐ ܐܝܬܠܗ ܪܩܡܐ ܡܢܝܢܐ ܕܝܗ ܒܫܕܪܝ ܥܠ ܗܕܐ ܒܪܝܕܐ ܐܠܟܬܪܘܢܝܐ.